अरे देखिला राजू केते बोला अरे तुम तो पूरा डरी जाइथिला अरे तुम एमिति डरिबो बोली मु केबे भाबी नथिली अरे तुम बहुत डरी जाइथिला अरे डरिबिनी केमिति रुबिना अरे डरिबिनी केमिति अरे मु तो भाबी नथिली जे मु तुमको सबदिन पे हरेई बसছি बोली सत्य कुछ रुबिना अरे तुम जो ए मजाकटा कला ना सत्य कुछ अरे मते जमारू भी भल लागिलानी आ केबे जदि सेमिति करिछ ताल सत्य कुछ अरे मु सबदिन पे चली जेबी आ केबे भी आसीबेनी रुबिना आ केबे भी आसीबेनी अरे ना ना आउ केबे भी एमिति मजाक करिबिनी हैला अरे मोर भूल ले जाइछि सॉरी आई एम वेरी सॉरी अरे राव अरे कथा रे अछि परा राहुल जोठी सेठी रुबिना आउ जोठी राहुल नहीं सेठी रुबिना रे जम्मा नहीं बुझिला हाँ रुबिना अरे बुझिगली अरे बुझिगली रुबिना अरे सेहिति तो आज मसाक पाखरे मो कथा देछि जे ए जीवन थिबो जाय केबे भी मो तुम आखिरे लोट में चलेबे देबिनी बोली ए रुबिना अरे मो तुमको बहुत भल पाए और तो बिना मु गोटे मुहूर्त में बंची पारिबिनी अरे बंची भी तो तुम्हारी सहित और मोर भी तो तुम्हारी सहित ए रुबिना सତରେ रुबिना अरे मो तुमको मो जीवन अधिक भल पाए ए रुबिना आई लव यू रुबिना आई लव यू मोर खाइला कलु प्रेमर तरफ सैतेलु हे गली मु तो दीवाना ओ साथी रे बंची बिनी मु तो बिना प्रथमे जेबे मु देखिली मन कुमार देई देली तू दीवानी मु दीवाना ओ साथी रे जानू पछे सारा जमाना प्रथमे जेबे मु देखिली मन कुमार देई देली तू दीवानी मु दीवाना ओ साथी रे जानू पछे सारा जमाना मो मनर कागजर लिखि देबी ताना मो नार पिंधैबी शंख चूड़ी बिंदिया मो मनर कागजर लिखि देबी ताना मो नार पिंधैबी शंख चूड़ी बिंदिया मन को मोर चोरई नेलु रूपटा तोर किमिया कला मन को मोर चोरई नेला रही पारुनी टिके तो बिना मनर मैना मनर मैना तते देखि जबे हेली मु दीवाना तू सजनी हेला मु तोर सजना मते फसै देलु रसै देलु प्रेमर तीर मते मारिलु हाय दिल को मोर खाइला कलु प्रेमर तोर फसै देलु हे गली मु तो दीवाना ओ साथी रे बंची बिनी मु तो बिना प्रथमे जेबे मु देखिली मन कुमार देई देली तू दीवानी मु दीवाना ओ साथी रे जानू पछे सारा जमाना ओ साथी रे जानू पछे सारा जमाना
ଭାବି ମୁଁ ନଥିଲି ସପନର ନାୟିକା ମୁଁ ପାଇଯିବି ବୋଲି କହୁ କହୁ କହିଦେଲି ମୁଁ I love you हो ଛାତି ତଳେ ଘର କରି ରହିଗଲ ସାଥୀ ମରିବା ବଞ୍ଚିବା ସାଥେ ହୋଇକି ଏକାଠି ହୃଦୟ ଭିତରେ ମୋର ତୁ ଅଛୁ ସାଇତି हो ଛାତି ତଳେ ଘର କରି ରହିଗଲ ସାଥୀ ମରିବା ବଞ୍ଚିବା ସାଥେ ହୋଇକି ଏକାଠି ହୃଦୟ ଭିତରେ ମୋର ତୁ ଅଛୁ ସାଇତି ମୋ ହୃଦୟର କାଗଜର ଲେଖିଦେଲି ତ ନା ଥରେ ଜନ୍ମ ଜନ୍ମ ଯାଏ ତ ନା ତୁ ସାଜିବୁ ମୋ ସୁନା କନିଆ ମୋ ହୃଦୟର କାଗଜରେ ଲେଖିଦେଲି ତ ନା ଥରେ ଜନ୍ମ ଜନ୍ମ ଯାଏ ତ ନା ତୁ ସାଜିବୁ ମୋ ସୁନା କନିଆ মনর ময়না মনর ময়না তত দেখি দেবা হেলি মু দিবানা তু সজনি হেলা মু তোর সজনা মতে ফসাই দেলু রসাই দেলু প্রেমর তীর মতে মারিলু হায় দিল কু মোর খাইলা কলু প্রেমর তর ফসাই দেলু হে গলি মু তো দিবানা ও সাথী রে জানি পছে সারা জমানা প্রথমে যেবে মু দেখিলি মনকু মোর দেই দেলি তু দিবানি মু দিবানা ও সাথী রে বঞ্চিবিনি মু তো বিনা ও সাথী রে বঞ্চিবিনি মু তো বিনা এই দেখো মা ଇଏ ହେଉଛନ୍ତି ରୁବିନା ଆଉ ଆଉ ଆମେ ପରସ୍ପରକୁ ଭଲ ପାଉ ଆଉ ବାମତି କରିବାକୁ ଇଚ୍ଛା କରିଅଛ ଇଏ ହେଉଛନ୍ତି ମୋ ମା ନମସ୍କାର ମା ହଉ ଠିକ ଅଛି ତୁ ଯାଇ ତୋ ବାପାଙ୍କୁ କହିଦେବୁ ଆସନ୍ତାକାଲି ମତେ ଆସି ଦେଖା କରିବ ଓ ଠିକ ଅଛି ମା ନିଶ୍ଚୟ ମୁଁ ଆପଣଙ୍କ ଘରକୁ ମୋ ବାପାଙ୍କୁ ପଠେଇଦେବି ଏ ରାଉ ତାହେଲେ ମୁଁ ଆସିଥିଲ ବାଏ ମା ରୁବିନାର ବାପାକୁ ଡାକିଲା ମାରି କୋ ବିଷୟରେ କଥା ହବ ତୁମ ରାହୁଲ କିଛି ନାହିଁ ରବିନା ତ ବାହାଘର ବିଷୟରେ କଥାବାର୍ତ୍ତା କରିବାକୁ ଡାକିଛେ କଣ କହିଲା ତାମାନେ ତମେ ମୋ ବାହାଘର ପାଇଁ ରାଜି ହେଇଗଲା ତାମାନେ ତମେ ମୋ ମନ କଥା ବି ବୁଝିପାରିଛ ସତରେ ମା ଆରେ ଆଜି ମୁଁ ବହୁତ ଖୁସି ମା ସତରେ ଆଜି ମୁଁ ବହୁତ ଖୁସି ଚାଲ ଘରକୁ ଚାଲ ବହୁତ ଲେଟ୍ ହେଇଗଲାଣି ଠିକ ଅଛି ମା ତାହେଲେ ଚାଲ
দেখি তার বাঘরে সার দেবা আরে তুলসী আরে সেইଥିପାଇଁ ତମେ ଆଦৌ ଟେନସନ ନିଅନି ତୁଳସୀ ଆରେ ମୁଁ ମୋ ମନରେ ଗୋଟାଏ ଭଲ ପୁଅ ବାଛି ସାରିଛି তুমি সত কইছ ଆରେ ସତ କହୁଛି ତୁଳସୀ আরে ঝিও পাই এই ঘরে বিদায় করদেলে তোমার মুন্ডরে পুরা টেনশন চাইতন্তা না কড় কইছ ଆରେ ତୁଳସୀ ଆରେ ମୋ ଝିଅ ରୁବିନାଟା ମୋଠୁ ବିଦାୟ ହେଇଯିବ ସବୁଦିନ ପାଇଁ ମୋତେ ଭାରି କଷ୍ଟ ହେଉଛି ତୁଳସୀ ଆରେ ପ୍ରତ୍ୟେକ ମା ବାପା ଆରେ ତା ଝିଅ ପାଇଁ ଭଜ ହେଇପାରନ୍ତି କିନ୍ତୁ ମୋ ଝିଅ ମୋ ପାଇଁ ଭଜ ନୁହଁ ଆରେ ମୋତେ ବିକଳ ଲାଗୁଛି ଯେ ମୋ ଝିଅକୁ ବିବାହ କରିକି ବାହାରକୁ ପଠେଇଦେବି बाबा माँ तुम्हें ऐसे एटी ए बापा अच्छी वो बहुत खुशी हाँ माँ এলো এই মা আরে তুই কড় পাই বহুত খুশি কহ মা তুই কড় পাই এতে খুশি জড়া পড়ছু हाँ माँ मैं निश्चय कहबी ए माँ से खुशी कारण डाला मु गोटे पुओ को भल पाउछि आ हम कथा ही सारिछु सारा जीवन एकठी रहिबे पई हाँ माँ আরে এই মা আরে বা তুই এ কোন কହୁଛୁ আরে সে পুয়োটা পুড়ি কে আরে সে পুয়োটা পুড়ি কে ए माँ हाँ माँ मैं निश्चय कहबी ए माँ से पुओ केही नुह हम गारा से सुरभि बेटे मुखरे पुओ तो ना कोनी जानिछ माँ তা না কোন কইলে সে জানিবো तो ना हेला राहुल बाबा আরে এই মা আরে মারে বিরা কোন কইলু তুই তাকে ভালো পাচ্ছু আরে এই মা তুই তো জানিছু সেমানে গোটেলে বড় লোক ଆଉ ଆମେ ଦେଲୁ ଗୋଟେ ଛୋଟ ଲୋକ ଆରେ ଭଲ ଲୋକକୁ ପୁଅକୁ ଭଲ ପାଇବା ଜମା ଭଲ ନୁହେଁ ए माँ नहीं माने एथिरे डरिबार किछि नहीं हां बापा एथिरे डरिबार किछि नहीं अझ तो मां से देखाइला और कोन कहले जानि छ କଣ କହିଲେ ए माँ मते कहले तो बापा को हम घर को पठे दे चलो बागर विषय कथा हबो बोली कहले एनु आसु तो काली को बापा राउल रो मां सहित कथा हबा को जिवो আরে মা আরে তুই এবেতি জায়গাରେ ମୋତେ ଅଟକେଇ ଦେଲୁ ଯେ ଆରେ ବା ଆରେ ମୋତେ ଯାହା ଲାଗୁଛି ସେମାନେ ତୋତେ ସ୍ୱୀକୃତି କରିପାରିବେନି କିନ୍ତୁ କିନ୍ତୁ କେବଳ ତୋରି ଖୁସି ପାଇଁ ମୁଁ ଯିବି ମା ସେ ଘରକୁ ଯିବି আরে না কোন কইল বামু নেই চাঁদ তো তোমার বাবার সাথ নেই আরে এই মা বলার করছি সেই রাহুল কো তো বলেছ नहीं माने ए माँ एथिरे डरि तो कोन पाई किछि हबनी माँ मो ऊपर भरोसा रख हां माँ निश्चय तमा किछि कहबनी बापा तमे कथा हबा को जिवो माने निश्चय जिवो ঠিক ଅଛି ରେ ମା ଠିକ ଅଛି ମୁଁ ସେ ଘରକୁ ଯାଇ ନିଶ୍ଚୟ ତୋ ବାହାଘର ଫାଇନାଲ କରିଦେଇକି ଆସିବି बापा तमे कोन राजी गला ସତ କହୁଛି ରେ ମା सତରେ बापा अच्छी मैं बहुत खुशी ए बापा चलो कौन किसी खाई के शीघ्र बाहरी पड़िबो ଠିକ ଅଛି ରେ ମା ତାହେଲେ ଯା গিরিবাবু তুমি যদি ଦେଖିକି କହି ନଥାନ୍ତ ମୋ ମା ସାନ ନିଜାତ ପୁରା ମାଟିରେ ମିଶି ଯାଇଥାନ୍ତା ଏସି ଗାଉଁଲି ଝିଅ ପଡ଼ି ମୋ ଘରକୁ ବୋହୂ ଆସିବ ନା ଗିରିବାବୁ ଏଇଟା କେବେ ବି ସମ୍ଭବ ହେଇପାରିବନି ମୁଁ ତା ପାଇଁ ମୋ ରାହୁଲ ପାଇଁ କୋଉଠି ଗୋଟେ ଭଲ ଝିଅ ଦେଖି ତା ବାହାଘରଟା କରିଦେବି ଆରେ ସୁରଭି ମ୍ୟାଡାମ ନମସ୍କାର ଓ ତମେ ଯେ ଝିଅର ବାପା କେତେ ଟଙ୍କା ଦରକାର আরে ম্যাডাম তুমি এ কোন কହୁଛ হঠাৎ ঘরু পৌঁছিলা মাত্র কে মতে টঙ্কা চাচ্ছুছ আরে ম্যাডাম তুমি এ কোন কହୁଛ ହଁ ତମେ ଆଉ ତମ ଝିଅ କେବଳ ଟଙ୍କା ପାଇଁ ମୋ ପୁଅ ରାହୁଲକୁ ତମ ଝିଅ ଭଲ ପାଉଛି ନାହିଁ ହେ ନାହିଁ ମ୍ୟାଡାମ ତମେ ନାହିଁ ଆରେ ତମେ ଯାହା ଶୁଣିଛ ମିଥ୍ୟା ଶୁଣିଛ ଓ ଝିଅ ଏମିତି ତଳକୁ ଖସି ଯାଇ ପାରିବନି ଆରେ ରାହୁଲ ବାବୁ ମଧ୍ୟ ମୋ ଝିଅ ରୁବିନାକୁ ଭଲ ପାଆନ୍ତି ମ୍ୟାଡାମ ତମେ ମିଥ୍ୟା ଶୁଣିଛ ମ୍ୟାଡାମ ମିଥ୍ୟା ଶୁଣିଛନ୍ତି ସେଇଥିପାଇଁ ମୋ ଝିଅ ରୁବିନା କହିଲା ବୋଲି ମୁଁ ଆଜି ମୋ ଝିଅ ରୁବିନାକୁ ତମ ଘରର କୁଳବଧୁ କରିବାକୁ ପ୍ରସ୍ତାବ ନେଇ ଆସିଛି ଏ ମ୍ୟାଡାମ ତମେ ଯାହା ଶୁଣିଛ ସବୁ ମିଛ ଶୁଣିଛ ମ୍ୟାଡାମ ଚୁପ୍ କର ତମ ପରି ଚଟଲକ ପରେ ନିଜକୁ ନିଜେ କୋଟିପତି ହେବାର ସ୍ୱପ୍ନ ଦେଖୁଛ ସ୍ୱପ୍ନ ମୁଁ ତମକୁ ଭଲରେ କହୁଛି ସିଧା ସିଧା ମୋ ଘରକୁ ବାହାରି ଯାଅ ନହେଲେ ଏଇ ଘରରୁ ମାଡ଼ ମାରି ବାହାର କରିଯିବା ବୁଝିପାରିଲ ଆରେ ଏ ମ୍ୟାଡାମ ମୁଁ ସବୁ ବୁଝୁଛି ସବୁ ଜାଣିପାରୁଛି ସବୁ କିଛି ମୋର ଧ୍ୟାନ ଅଛି ଆରେ ଏ ମ୍ୟାଡାମ
এই ଟଙ୍କା ପାଇଁ ତମର ଗର୍ବ ନା ଏଇ ଟଙ୍କା ଆଉ ଅଧିକ ଦିନ ନଥିବ ମ୍ୟାଡାମ ଯୋଉଠି ସମ୍ମାନ ମାନ ଇଜ୍ଜତ ନଥାଏ ସେଠି ଟଙ୍କାର ମୂଲ୍ୟ କିଛି ନାହିଁ ମ୍ୟାଡାମ ଏ ମ୍ୟାଡାମ ତମେ ଆଜି ଯୋଉ ଟଙ୍କା ପାଇଁ ଯୋଉ ଗର୍ବ କରୁଛ ସେଇ ଟଙ୍କାରେ ମୋ ଝିଅ ରୁବିନାଟା ଛେପ ଦେଖୁଛ କଣ ଭଲରେ ୟାକୁ ବାହାର କରିଦିଅ ଆଉ ଯଦି ନ ମାରିଲେ ମାଡ଼ ମାରି ବାହାର କରିଦିଅ ମୁଁ ତ ହେଲେ ଆସୁଛି ଆପଣ ଘରକୁ ଯାଆନ୍ତୁ ଆରେ ଏ ମ୍ୟାଡାମ ରେ ସେଟା ମ୍ୟାଡାମର ଧନ ସମ୍ପଦ ଦେଖି ତୋ ଝିଅକୁ କହିଥିଲୁ ତା ପୁଅ ସହିତ ଭଲ ପା ନାହିଁ ଆରେ ନାହିଁ ବାବୁ ଆରେ ରାହୁଲ ବାବୁ ମଧ୍ୟ ମୋ ଝିଅକୁ ଭଲ ପାଆନ୍ତି ନାଇଁ ନା ତୋ ଝିଅ ରାହୁଲକୁ ଭଲ ପାଉଛି ହେଇ ରେ ଛୋଡ଼ା ମ୍ୟାଡାମ ଯାହା କହୁଛି ତାହା ହିଁ କରିବି ଛୋଡ଼ା ଏମିତିରେ ଯଦି ନ ବୁଝିବୁ ତୋରା ତ ମାଠ ଆରେ ବାବୁ